ເອເກຕິເກ ເປີດໃຈ ຫຼັງຍິງໃສ່ແຟຣງເຟີດ ພ້ອມຂອບໃຈຕົ້ນສັງກັດເກົ່າ. ມັນເປັນເກມທີ່ພິເສດສຳລັບເຮົາ, ແນ່ນອນວ່າການໄດ້ໄຊຊະນະນັ້ນສຳຄັນ ແລະ ການເຮັດປະຕູແລກໃນແຊມປຽນລີກໄດ້, ເຮົາມີຄວາມສຸກຫຼາຍອີ່ຫຼີ. ສ່ວນສະກໍທີ່ເຮັດໄດ້ນັ້ນ, ເຈົ້າຕົວກ່າວວ່າ ເຮົາແຄ່ຕ້ອງນິ່ງ ແລະ ໃຈເຢັນ. ເຮົາເຮັດໃນສິ່ງທີ່ເຮົາເຮັດໄດ້. ເຮົາຮູ້ວ່າເຂົາຈະເຂົ້າມາ ແລະ ຈະກາງຂາອອກ. ເຮົາຈຶ່ງພະຍາຍາມຈັດການຕົງນີ້, ເຊິ່ງມັນໄດ້ຜົນດີມາກ. ເຮົາເຄົາລົບພວກເຂົາມາກ, ເຂົາເຮັດໃຫ້ເຮົາເປັນນັກເຕະທຸກວັນນີ້. ເຮົາຄົງບໍ່ໄດ້ມາຢູ່ຈຸດນີ້ ຖ້າບໍ່ໄດ້ມາຢູ່ແຟຣງເຟີດ. ເຮົາຮູ້ສຶກເຄົາລົບ ແລະ ຂອບໃຈໃນສິ່ງທີ່ພວກເຂົາມອບໃຫ້ເຮົາ. ເຮົາຈະເກັບສິ່ງທີ່ຮຽນຮູ້ຈາກພວກເຂົາ ແລະ ສິ່ງພວກເຂົາມອບໃຫ້ຕະຫຼອດໄປໃນອະນາຄົດ. ເອກິຕິເກ ຍິງໄປແລ້ວຫົກປະຕູກັບອີກໜຶ່ງແອັດຊິດ ຈາກການລົງຫຼິ້ນ 12 ນັດໃຫ້ກັບຫົງແດງ.